ହ୍ୟାଲୋ ଭାଇମାନେ, ଆଜିର ଆର୍ ଗୋଟେ ନୂଆ ଭିଡ଼ିଓ ଲଗେ ତମକୁ ସବୁ ଲୋକ ସ୍ୱାଗତ। ତ ଭାଇମାନେ, ମୁଇଁ ଆଶା କରିଁ ତମେ ସବୁ ଲୋକ ମସ୍ତ ରହେବାସ ଆର୍ ସୁସ୍ଥ ରହେବାସ। ତ ଭାଇମାନେ, ଆଜି ଆମେ ବୁଲବାକେ ଆସିଲୁ କୃଷ୍ଣଚୂଡ଼ା ଯିବା ରାସ୍ତା ବାଟେ। ତ ରାସ୍ତାର ଅବସ୍ଥା ଯେନ୍ ପ୍ରକାର ହେଲା ଯେ ଆର୍ କହେବାକେ ନାଇଁନି। ତ ତମମାନକେ ଦେଖାଇ ଦେବୁ କୋନ୍ ପ୍ରକାର ଅବସ୍ଥା ହେଲା ଯେ। ଇଟା ନାଇଁ କି 2 ବର୍ଷ ମିଶା ନାଇଁ ହେଇଥିଲା ବନାଇ କରି, ଆର୍ ଗୋଟେ ମାସେ ଅଛେ ତା ଆଜି ସଙ୍ଗେ 2 ବର୍ଷ ହେବାକେ ଅଛି। ଆର୍ ରାସ୍ତାର ଅବସ୍ଥା ଯେନ୍ ପ୍ରକାର ହେଲା ଯେ, ଆର୍ ସେଟା ତମମାନେ ଦେଖିଲେ ଏକା ଜାନି ପାରବାସ କେମିତି ହେଲା ଯେ। ତ ଚାଲ, ଭିଡ଼ିଓ କଣ୍ଟିନ୍ୟୁ ହେଇକି ତମେ ଦେଖ। ତ ଭାଇମାନେ, ଇଟା ନାଇଁ କୃଷ୍ଣଚୂଡ଼ା ତାନୁ ପଣ୍ଡିକୋଟ ଯିବା ରାସ୍ତା। ତ ଦେଖି ପାରୁଥିବାସ କୋନ୍ ପ୍ରକାର ଅବସ୍ଥା। ଇ ପାଖେ ନାଇଁ କି କେତେ ଖଦରା ଅଛେ, ତ ଦେଖି ପାରୁଥିବାସ ଗୋଟେ 2 ଫୁଟ ଉପରେ ସେ ଏମିତି ଖଦରା ଦିଶଲାନି। ତ ଏଇ ବାଟେ ଆମେ ବୁଲବାକେ ଆସିଲୁ, ଆର୍ ତମମାନକେ ଦେଖାଇ ଦେବୁ ରାସ୍ତାର ଅବସ୍ଥା କେମିତି ଅଛେ ବୋଲିକରି। ଆର୍ ଆମେ ଭିଡ଼ିଓ ମାଧ୍ୟମରେ ତମମାନକେ ଦେଖାଇ ଦେଲୁନି। ତ ଭାଇମାନେ, ଇ ରାସ୍ତା ବନାଇବା ଦିନ ନାଇଁ କି ମୁଇଁ ତାନେ ଦେଖବାକେ ଆସିଲି। ତ କୋନ୍ ଦିନ ବନାଇଲା ସେ ଡେଟ୍ ମିଶା ମକେ ପୁରା କନଫର୍ମ ମନେ ଅଛେ। ଆର୍ ସେ ଭିଡ଼ିଓ ନାଇଁ କି ଇନଷ୍ଟାଗ୍ରାମ ଲାଗି ମିଶା ଗୋଟେ ଛାଡ଼ିଲି, 27 ତାରିଖ ନଭେମ୍ବର 2023 ବୋଲେ ଆଜି ସଙ୍ଗେ 2 ବର୍ଷ ମିଶା କମ୍ପ୍ଲିଟ୍ ନାଇଁ ହେଲା, ଆର୍ ଗୋଟେ ମାସେ ଅଛେ ତା କମ୍ପ୍ଲିଟ୍ ହେବାକେ ଅଛି। ତ ଆର୍ ଇ ରାସ୍ତାର ଅବସ୍ଥା ଦେଖି ପାରୁଥିବେ କୋନ୍ ପ୍ରକାର ହେଲା ଅଛି। ତ ଚାଲ, ତମମାନକେ ଦେଖାଇ ଦେବି। ତ ଦେଖି ପାରୁଥିବାସ ଇ ଲାଗେ ନାଇଁ କି ଏତ୍କି ଖଦରା ହେଲା ଅଛି, ବୋଲେ ଇଟା ପାଣି ପୁରା ଜମା ହେଇଗଲା ଜାଗା ପାଦେ। ଆର୍ ଇଟା ନାଇଁ କି ତାର ଲେବୁଲ ଧରଲେ ସରି ମାଣ୍ଡେ କେସି ଏମିତି ଖଦରା ହେଲା ଅଛି। ଆର୍ ଇ ବାଟେ ମିଶା ପୁରା ପାଣି ମାନେ ପୁରା ଭର୍ତ୍ତି। ତ ଇ ବାଟେ ଦେଖି ପାରୁଥିବାସ ଇଟା ମାନେ ମିଶା ମାଟି ମାନେ ପୁରା ଇ ବାଟେ ବାଟେ ପଲାଇଲା ଅଛି, ଟିପର ମାନେ ବୁଲି ବୁଲି କରି। ତ ଏମିତି ରାସ୍ତା ବନାଇବା ଲୋକମାନକା କାମ ମାନେ ଦିଆସ, ଆର୍ ଏମିତି ରାସ୍ତା ମାନେ ଖରାପ କରା, 2 ଦିନ ହେଲା ଖରାପ ହେତେ ରେସି ଆର୍ ବନାଇତେ ରହେବା। ତ ଇଟା ନାଇଁ କି ବନାଇବାଟା ଷ୍ଟାର୍ଟିଂ କରଲାଇଛେ ବୋଲେ ଚିପ୍ସ ମାନେ ଡାଲଲାଇନି। ତ ସେଇ ପାଖ ଗଲେ ଦେଖାଇ ଦେବୁ ଚିପ୍ସ ମାନେ କେମିତି ଡାଲଲାଇଛେ। ଇ ପାଖ ନାଇଁ କି ଡାଲା ଡୁଲି ଏବେ ନାଇଁ କରଲାର ତା। ତ ଚାଲ, ସେଇ ବାଟେ ଗଲେ ଦେଖାଇ ଦେବୁ ତମମାନକେ, ଭିଡ଼ିଓ କେମିତି ତମେ କଣ୍ଟିନ୍ୟୁ ଦେଖତେ ରହ। ତ ଭାଇମାନେ, ଇଲାଗର ନଜାରା ମିଶା ଦେଖି ପାରୁଥିବାସ କେମିତି ପ୍ରକାର ଅବସ୍ଥା ହେଲା ଅଛି। ସେଟା ନାଇଁ କି ପେଚକା ବାରିକି ରାନେ ତାର ପିଚୁ ମାନେ ଉଦଲି ଉଦଲି ଗଲା ଅଛି। ଆର୍ ଇ ବାଟେ ମିଶା ଦେଖି ପାରୁଥିବାସ ସେଟା ଗୋଟେ ଖଦରା ହେଇଗଲା ଅଛି। ତ ଏତିକି ରାସ୍ତା ଲଗେ ଗାଡ଼ି ଘୋଡ଼ା ବଟ୍ଟା ଆଇଲା ବୋଲେ ପୁରା ଭସଲି ଏକା ଯାଏସି। ଆର୍ ଇଲଗ୍ ମିଶା ଦେଖି ପାରୁଥିବାସ କେମିତି ହେଲା ଅଛି, ପୁରା ଖଦରା। ତ ଏତିକି ନାଇଁ କି ଧାନ ବାରାବୁରି ନେବା ପରେ ହେଲେ ପୁରା ଗାଡ଼ି ପଲଟି ଆକି ଯାଏସି ଟ୍ରାକ୍ଟର ମାନେ। ଆର୍ ଇଟା ନାଇଁ କି ଏବେ ଏବେ ଇଟା ଇଏ ଚିପ୍ସ ମାନେ ଡାଲଲା ଆର୍ ତାକେ ଲେବୁଲ କରଲା ଅଛି, ନହେଲେ ଇଲାଗ ମିଶା ମାଣ୍ଡେ କଲା କେମିତି ଖଦରା ରହିଲା। ତ ସେଇଟା ମାନେ ଆନଲା ଅଛି ଚିପ୍ସ ମାନେ, ଇଟା ମାନେ ନାଇଁ କି ସେ ତାନେ ଡାଲବା। ତ ଆମର ଖଗେଶ ଗୁରୁ ମିଶା ଇତେ ତାନେ ଚଲାଇ ନାଇଁ ପାରଲାନି ଇ ଚିପ୍ସ ଗାଦା ଭିତରେ। ଭେଣ୍ଡିଆ ପିଲା ନାଇଁ ପାରିଛି ବୋଲେ ଇତି ଡକରା ଡକରି ସତେ ଯିବା କି ରାସ୍ତା ଲାଗି ଏମିତି ଅବସ୍ଥା ହେଇଗଲା ଅଛି। ରାସ୍ତା ଉପରେ ବନ୍ଧ, ତ ଦେଖି ପାରୁଥିବାସ ଇତାର ନାଇଁ କି ଗାଧବାକେ ସି ଏମିତି ପ୍ରକାର ପାଣି ଧରଲା ଅଛି ଏବେ। ଆର୍ ବର୍ଷା ମାସ ତ ଇତାର ନାଇଁ କି ବେଙ୍ଗଟି ମାନେ ସେ ଗାଧ ତେରଲା ପରଲା ହେଲାନି, ଯେନ୍ ପ୍ରକାର ପାଣି ଇତାନେ। ଏବେ ନାଇଁ କି ଇଟା ଗୋଟେ ଫୁଟ ପରା ପାଣି ରେସି ଇତାନେ ଏମିତି ଦିଶଲାନି। ଆର୍ ଗୋଟେ ବର୍ଷ ପାଖାପାଖି ଗଲା ବୋଲେ ଇତି ତ ଧାନ ଲଗାବାକେ ସି ପିଚୁ ନାଇଁ ରେନି। ପାଣି ମାନେ ମିଶା ଦେଖି ପାରୁଥିବାସ। ଗୋଟେ ଲାଖା ବନ୍ଧେ ଏତ୍କି ପାଣି ନାଇଁ ରେ, ଇତାନେ ଏତ୍କି ପାଣି ଧରଲା ଅଛି ରାସ୍ତା ଉପରେ। ତ ଇ ବାଟେ ନାଇଁ କି ଏବେ ଆର୍ ବେଶୀ ଟିପର ମାନେ ଚାଲଲା ବୋଲେ ନାଇଁ କି ଇଟା ପୁରା ଭସଲି ଯାଏସି ଆର୍ ରାସ୍ତା ପୁରା ତଲେ ପଡ଼ି ଯାଏସି। ତାରପରେ ଆର୍ ଇତିକେ ରାସ୍ତା ନାଇଁ ରେନି, ପୁରା ନଦୀ ପରା ହେଇ ଯାଏସି, ଏମିତି ଅବସ୍ଥା ହେଇଗଲା ଅଛି ଇଟା। ଇଗର ଲୋକମାନେ ସେ ଧାନ କାଟବା କି ନାଇଁ କି ବାଟେ ବାଟେ ଏମିତି ଭସଲି ଗଲା ବୋଲେ ଗୋଟେ କାପ ତ ଧାନକେ ଛେପା ହେଇଗଲା ରାସ୍ତା, ଦେଖି ପାରୁଥିବାସ ବାଟେ ରାସ୍ତା ହଦରି ଯାଇକରି। ମୁଇଁ କହିଲିନି ନାଇଁ କି ତମେ ଏମିତି ଏକା ବଲ୍ ବଲ୍ ନେତା ମାନକେ ଭୋଟ ଦିଆସ, ଆର୍ ସେମାନେ ମିଶା ବଲ୍ ବଲ୍ ଲୋକମାନକେ କାମ ଦେବାଏ, ଆର୍ ଏମିତି ବଢ଼ିଆ ବଢ଼ିଆ ରାସ୍ତା ମାନେ ବନାଇବା, ଯେନ୍ଟା କି 2 ଦିନକେ ନସବା ରାସ୍ତା ମାନେ। ଆଡ଼େ କାଜେ ନାଇଁ କି ଭାଇମାନେ, ଏଇ ଭିଡ଼ିଓକେ ବହୁତ ମାତ୍ରା ସେୟାର କରା। ତ ଏମିତି ଯେତ୍କି ଆମର ଗାଁ ମାନକେ କାମ ମନ କରଲାଇନି, ସେଇଟା ମାନେ ମିଶା ସବୁ ଲୋକ ମନ ଦେଖାବା କନ୍ତି କେନ୍ତି କାମ ମନ କରଲାଇନି। ଟ୍ରକ ବନ୍ଦ କାମ ମନ ବେଶୀ ଚାଲଲା ଅଛି ଆମର ମାନେ କୋରାପୁଟ ନବରଙ୍ଗପୁର ଡିଷ୍ଟ୍ରିକ୍ଟ ଭିତରେ। ଖାଲି ଠକି ଖାଇବା କାମ ମନ, ରାସ୍ତା ଗୋଟେ ଆସି ରେସି ବୋଲେ ସେଠି ଠକି ଖାଇବା କାମ, ଘର ଗୋଟେ ଆସି ରେସି ବୋଲେ ସେଠି ଠକି ଖାଇବା କାମ। ଯେତ୍କି ସବୁ କାମ ଅଛି ନାଇଁ କି, ସେ କାମ ମନ କେବେ ମିଶା ଭଲ ଭାବରେ କାମ ନାଇଁ କରଲାଇନି, ଖାଲି ଠକି ଖାଇକରି ତାକର ଘର ମନକା ଡିଜାଇନ କରବା ଅଛି। ଆର୍ ଯେତ୍କି ସବୁ ଆମକେ କାମକେ ଦେବାଟା ମନେକର ରାସ୍ତା, ସ୍କୁଲ, ଏମିତି ପ୍ରକାର ଜିନିଷ ମାନକେ ପୁରା ଅବହେଳା କରଲାଇନି। ତ ଭାଇମାନ, ଆଜିର ଭିଡ଼ିଓ ଇତାନୁ ଶେଷ କରଲୁନି। ତ ଭିଡ଼ିଓ ଭଲ ଲାଗଲା ବୋଲେ ଭିଡ଼ିଓ ଗୋଟେ ଲାଇକ୍ କରବାକେ ନାଇଁ ପାସରା।